འཕགས་པ་བཟང་པོ་སྤྱོད་པའི་སྨོན་ལམ་གྱི་རྒྱལ་པོ་ཐོས་བསམ་སློབ་གཉེར་མཛད་མཁན། ད་ཐོས་བསམ་སློབ་གཉེར་ཙམ་མ་ན་ལ་འཕགས་པ་བཟང་པོ་སྤྱོད་པའི་སྨོན་ལམ་གྱི་རྒྱལ་པོའི་ནང་བཞུགས་ཏེ་ཡོད་མཁན་ནི་ང་ཏང་གསུངས་ཏེ་ཡོད་མཁན་ནི་ཐེག་པ་ཆེན་པོ་ཡང་ན་བྱང་ཆུབ་སེམས་དཔའ་གུན་ནི་ཡང་ན་སངས་རྒྱས་གུན་ནི་ཀ་ཟུག་གི་ཉམས་ལེན་མཛད་ད་ཉམས་ལེན་ནི་རིམ་པ་གུན་ལ་ཡང་དད་པ་ནང་མོས་པ་མཉམ་པོ་ཉམས་ལེན་མཛད་དུ་ཡོད་མཁན་ནི་ལ་དྭགས་སི་ཆོས་གྲོགས་ཕོ་མོ་ཚང་མ་ལ་ཡང་རྗེས་སུ་ཡི་རང་མཉམ་པོ་ཇུ་ལེ་ནང་བཀྲ་ཤིས་བདེ་ལེགས་ཞུ་ཡིན། ད་དེ་རིང་ང་ཏང་ཉི་མ་19པའི་ཞག་པོ་མ་ནོག་ཉི་མ་20པའི་ཞག་པོ། ད་ང་ཏང་ཉི་མ་19པའི་ཞག་པོ་ང་ཏང་རྒྱུ་འཇམ་ཞིང་ཕ་རོལ་ཏུ་ཕྱིན་པ་དྲུག་ལ་ཡང་བརྩོན་པར་སྨོན་ལམ་བཏབ་ཅེས་པོ་ད་ང་ཏང་ཚར་ཏེ་ནོག། དེ་རིང་ང་ཏང་ད་ང་ཏང་བྱང་ཆུབ་ཀྱི་སེམས་མི་བརྗེད་ཅེས་སི་ལམ་བོ་ང་ཏང་ཤོ་ལོ་ཀ་ལྔའི་ནང་ནས་དེ་རིང་ལྔ་པ་བོ་ཀ་བོ་ཁྱེར་ཏེ་ན་ཐ་མ་བོ་ཡིན་ཚུགས། རྩ་བ་བཅོས་ན། ལས་དང་ཉོན་མོངས་དུག་གི་ལས་རྣམས་ལས། གྲོལ་ཞིང་འཇིག་རྟེན་འགྲོ་བ་རྣམས་སུ་ཡང་། ཇི་ལྟར་པདྨོའི་ཆུ་མི་ཆགས་པ་བཞིན། ཉི་ཟླ་ནམ་མཁར་ཐོགས་པ་མེད་ལྟར། ཅེས་ཟེར་ཅིག་གི། ད་དོན་དག་རྡོག་རྡོག་པོ་ཨི་བོའི་ནང་ད་སྡིག་སྒྲིབ་སྡིག་པ་ནང་སྒྲིབ་པ་ཀུན་མ་ལུས་པ་སྤང་ཐུབ་ཤིག་ཟེར་ཏེ་ང་ཏང་སྨོན་ལམ་པོ་ཏེའོ་ཡིན་ཚུགས་ཞུ་ལེ། ད་ཅི་ཕི་ཡ་སྡིག་པ་ནང་སྒྲིབ་པ་མ་ལུས་པ་སྤོང་ཅེས་ཞུ་ན་བྱང་ཆུབ་ཀྱི་སེམས་པོ་ད་སྐྱེ་བ་ནས་སྐྱེ་བ་ཡིད་དུ་ཡོང་མ་བཅུག་ག། ཡང་ན་བྱང་ཆུབ་ཀྱི་སེམས་པོ་སྐྱེ་བ་ནས་སྐྱེ་བ་ཡིད་དུ་ཡོང་ཡང་ན་ཉམས་ལེན་བཅོ་བ་ལ་བཀག་སྐྱིལ་བཅོ་མཁན། ཡིད་དུ་ཡོང་བཅུག་པ་ན་ཡང་ན་ཉམས་ལེན་བཅོ་བ་ལ་བར་ཆད་བཅོ་མཁན་ནི་ལས་དང་ཉོན་མོངས་པའི་བདུད། ཡང་ན་ལས་སི་བདུད་ཉོན་མོངས་པའི་བདུད་དེ་ཡང་དེ་ཟུག་གུན་ནི་ཡང་ན་ལས་ཡང་ན་ཉོན་མོངས་ཡང་ན་བདུད་དེ་བདུད་ལས་གུན་ནི་བཞག་སྟེ་ང་ཏང་བྱང་ཆུབ་སེམས་པོ་སྐྱེ་བ་ནས་སྐྱེ་བ་ཉམས་ལེན་བཅོ་ཅེས་ལ་ཡ་བར་ཆད་བཅོ་མཁན་གུན་དེ་གུན་དེ་ནི་པེད་ཁོ་རང་ད་མེད་པར་གྱུར་ཅིག་ཟེར་ཏེ་དེ་ནི་མེད་པར་དེ་ནི་པེད་ཁོ་རང་དེ་ནི་བྱང་ཆུབ་སེམས་དཔའི་ཉམས་ལེན་པོ་ཡང་གོང་ནས་གོང་དུ་འཕེལ་ཅེས་དང་བྱང་ཆུབ་སེམས་དཔའི་ཉམས་ལེན་གུན་བྱང་ཆུབ་སེམས་དཔའ་གུན་ནི་ཀ་ཟུག་གི་ཉམས་ལེན་མཛད་ད་དེ་ཙོགས་ལ་ང་ཏང་ཉམས་ལེན་དེ་ཟུག་བྱེད་ཅུག་ཤིག་ཆ་ཤིག་ཟེར། ད་ང་ཏང་བདེན་པ་བྱང་ཆུབ་སེམས་དཔའ་གུན་ཙོགས་ལ་ཡ་ཉམས་ལེན་བཅོ་ཅེས་ཡང་ན་སངས་རྒྱས་གུན་ཙོགས་ལ་ཉམས་ལེན་བཅོ་ཅེས་སི་ང་ཏང་ས་བོན་ནུས་པ་བོ་ཙོགས་སུ་ང་ཏང་ཡོད་དེ་ཡིན་ནོག། ད་ས་བོན་ནུས་པ་ཞུ་ན་ང་ཏང་ནང་ལོགས་མ་ལབ་ད་དོན་དག་ཞུ་ན་སངས་རྒྱ་ཅེས་སི་ནུས་པ་བོ་ང་ཏང་ན་ཡོད་དེ་ནོག། སངས་རྒྱ་ཅེས་སི་རིགས་པོ་ང་ཏང་ཡོད་དེ་ནོག། ང་ཏང་བདེན་པ་ང་ཏང་ག་ཟུག་གི་སངས་རྒྱ་ས་ཀྱག་ཞུ་ན་ང་ཏང་ད་སེམས་རྒྱུད་ལ་ཡ་དཔེར་སྐྱེ་བ་སྔན་མ་ནས་སྔན་མ་ན་བག་ཆགས་ང་ཏང་འདོད་ཆགས་ཞེ་སྡང་གཏི་མུག་གི་བག་ཆགས་མ་ནས་ཤུགས་ཆེན་མོ་ཡོད་མཁན་ནི་དེ་བག་ཆགས་ནང་དེ་ལས་དང་ང་ཏང་ཉོན་མོངས་འདོད་ཆགས་ཞེ་སྡང་ང་རྒྱལ་ཕྲག་དོག་འགྲན་སེམས་དེ་གུན་ཚང་མ་སྤོང་ཅེས་ཡོད་ཀྱག་སྤང་ཅེས་ཡོད་ཀྱག་ཟེར་ན་སྤང་ཅེས་ཡོད་དེ་ཚུགས། དེ་ཚང་མ་ང་ཏང་གཉེན་པོ་ང་ཏང་མི་རྟག་པ་སྒོམ་ནའང་སྒོམ་ཅེས་ཡོད་དེ་ཚུགས། སྟོང་ཉིད་སྒོམ་ནའང་སྒོམ་ཅེས་ཡོད་དེ་ཚུགས། དེ་ནང་ཚོ་ལ་ང་ཏང་བྱམས་སྙིང་རྗེ་བྱང་ཆུབ་ཀྱི་སེམས་སྒོམ་ན་ང་ཏང་སྒོམ་ཅེས་ཡོད་དེ་ནོག། དེ་ཡིན་ན་ཡང་སྒོམ་ཅེས་ཅི་ཚང་མ་མཐུན་རྐྱེན་ཙོགས་པོ་དང་དེ་ནས་ད་ཕྱིའི་མཐུན་རྐྱེན་པོ་ཚང་མ་ཚོགས་ཏེ་ཡིན་ན་ཡང་དེ་ནས་ང་ཏང་ད་རུང་ང་ཏང་ཉམས་ལེན་བཅོ་མ་ཐུབ་པ། ཉམས་ལེན་བཅོ་ཅེས་ལ་ང་ཏང་བཀག་སྟེ་བོར་མཁན་བཟུམ་སྟེ་བོར་མཁན་མགོ་སྐོར་ཏེ་བོར་མཁན་བོ་ཕི་ལོག་ནས་མེད་ད་ལ་ང་ཏང་ནང་ལོག་ནས་མགོ་སྐོར་ཏེ་བོར་མཁན་དཔེར་ན་ལེ་ལོ་ཙོགས་ཤིག་ཡིན་ན་དེ་ནི་ང་ཏང་བདེན་པ་ཁོ་ར་ཉམས་ལེན་བཅོ་ཅེས་པོ་ཧ་གོ་བ་ནོག། སྐྱེ་བ་རྟིང་མ་ཧ་གོ་བ་ནོག། བྱང་ཆུབ་སེམས་དཔའི་སྤྱོད་པ་ནང་ཉམས་ལེན་གུན་རྩ་ཆེན་མོ་ཡིན་མཁན་ཧ་གོ་ན་ཡང་ད་རུང་དེ་ཀ་དེ་ཉམས་ལེན་ཐོ་རེ་ཞིག་བཅོས་པ་འགྲིག། ནང་ལ་བཅོས་པ་འགྲིག། རྗེས་ལ་བཅོས་པ་འགྲིག། རྟིང་མ་བཅོས་པ་འགྲིག། ད་ང་དང་དེ་རེ་ང་ཅིག་ལས་ཁུངས་ཅིག་ག་ལས་པོ་བཅོས་ལས་ཡོད་པ་སང་མ་ནི་དཀགས་པོ་རག། ང་ཕྲུ་གུ་གཉིས་གསུམ་ཡོད་པ་སང་དཀགས་པོ་རག། ཨ་ཟུག་ཡོད་པ་སང་དཀགས་པོ་རག། ཨི་ཟུག་ཡོད་པ་སང་དཀགས་པོ་རག། ད་ལས་ཁུངས་ལས་པོ་ཚར་ཏེ་རྟིང་མ་རྒན་ཡོལ་བཅོ་ནང་ད་རི་ཊ་ཡར་ང་ཏང་རྒན་ཡོལ་བཅོས་ཏེ་དེ་སྟིང་པོ་ནས་དེ་ནས་ང་ཏང་ཉམས་ལེན་བཅོ་ཅེས་ཤིག་ཆ་ཅེས་རག་ཅིག་ཤེས་རག་ཟེར་མཁན་པོ་ཚང་མ་རང་རང་སེམས་མི་ནང་ལེ་ལོ་ཟེར་མཁན་ཅིག་ཡོད་དེ་ཀྱག། དེ་ལེ་ལོ་བས་རང་རང་མགོ་སྐོར་བཏང་སྟེ་ཀྱག། ང་ཏང་དཔེར་ན་ད་སྟིང་ནེ་ཅོ་ཡིན་ཐོ་རེ་ཅོ་ཡིན་ནང་མོ་ཅོ་ཡིན་བན་ཅིག་ཆ་ནང་ཅོ་ཡིན་ལོ་10འི་སྟིང་ནེ་ཅོ་ཡིན་ལས་པོ་ཚར་ནང་ཅོ་ཡིན་ཕྲུ་གུ་ཆེན་མོ་ཆ་ནང་ཅོ་ཡིན་ཕྲུ་གུ་སྐུལ་ཚར་ནང་ཅོ་ཡིན་ཕྲུ་གུ་ཀོ་ལེཇ་ཚར་ནང་ཅོ་ཡིན་ཕྲུ་གུ་ན་མནའ་མ་ཅོས་སེ་སྟིང་ནེ་དེ་ནེ་ཨ་རམ་ཅོས་སེ་ནང་འདུག་སེ་དེ་ཟུག་ཅོ་ཡིན་ཟེར་མཁན་ཚང་མ་ང་ཏང་ད་ང་ཏང་སེམས་མི་ནང་ལེ་ལོ་ཟེར་མཁན་ཅིག་ད་བདུད་ཡིན་ཀྱག་ལེ། ང་ཏང་ཆོས་ཕྱོགས་ན་བར་ཆད་བདེན་པ་ཁོ་ར་ཕྱོགས་ན་བདུད་ཡིན་ཀྱག་ད་བདེན་པ་ཁོ་ར་བདུད་ཟེར་མཁན་པོ་མེད་ཁ་མེད་རྭ་ཅོ་ཞིག་ཡོད་མཁན་ཡིན་ནའང་ཡང་པེ་ཁོ་རང་ཅིག་མཐོང་བ་ནང་འཇིགས་ཤེས་ཤིག་ཡོད་མཁན་དེ་ཟུག་ཞིག་མ་ནེ་མེད་ད་ལ། བདེན་པ་ང་ཏང་སེམས་མི་ནང་ཡོད་མཁན་ནི་ལེ་ལོ་བོ་བདེན་པ་ཁོ་ད་བདུད་མ་ནེ་པེ་མཚན་ཉིད་ཚང་བའི་བདུད་ཅིག་ཏན་ཏན་ཡིན་ནོག། དེ་བདུད་པས་སྟིང་ནེ་ཅོ་ཡིན་སྟིང་ནེ་ཅོ་ཡིན་ཟེར་ནེ་མགོ་སྐོར་བཏང་སེ་བོར་ར་ཀྱག་ལེ། ད་ཐོ་རེ་ཤི་ཅེས་ཡིན་ནའང་ད་རུང་སྟིང་ནེ་ཅོ་ཡིན་བསམ་ཀྱག། ད་ས་སྐར་མ་ཧྲིང་ངེ་སྟིང་ནེ་ད་ཤི་ཀ་ནེ་མི་ཞིག་ཡིན་ནའང་ད་རུང་ཐོ་རེ་ཆོས་ཅོས་པ་འགྲིག་ཟེར་འདུག་པས་ཅི་ཐོ་རེ་ཡོད་མཁན་གུན་ཙོགས་ལ་ཡ། དེ་ཚོ་མགོ་སྐོར་བཏང་སེ་ད་ཁོ་རང་ཆོས་མ་ནེ་ཅོ་བཅུག་ག་མེད་ཀྱག། དེ་བོ་ཀ་ད་ང་ཏང་སྒྱིད་ལུག་པའི་ལེ་ལོ་ཞུ་ནོག་ཀ་ང་ཏང་ཐོ་རེ་ཅོ་ཡིན་ཐོ་རེ་ཅོ་ཡིན་ཟེར། དེ་ནེ་ཡང་བྱ་བ་ངན་ཞེན་གྱི་ལེ་ལོ་ཞུ་མཁན་པོ་ཅི་ནོག་ཞུ་ན་ཡང་ང་ཏང་བདུད་ཅིག་ཡོད་ཀྱག་ཀ་བ་བྱ་བ་ངན་ཞེན་གྱི་ལེ་ལོ་ཟེར་དུས་ཡང་དེ་བོའང་ལེ་ལོ་ཞིག་ཡིན་ནོག། དེ་ཅི་ནོག་ཞུ་ན་ད་དེ་ཁོ་རང་ཆོས་ཅོ་མ་བཅུག་ག་ཡང་ལས་རྩ་བ་ཚུད་པའི་ནང་པེ་མགོ་འཁོར་བཅུག་ག་ཀྱག། འདུག་ག་ལེ། ཡང་འཇིག་རྟེན་ནི་ལས་ཟེར་ན་མགོ་འཁོར་བཅུག་ག་ཀྱག། ད་ཆོས་དཔེར་ན་ང་ཏང་ཆོས་ཤིག་ཅོ་ཡིན་ཟེར་ན་ཅིག་འདུག་ག་ན་མཉམ་པོ་དེ་ནེ་ཨ་བ་ལ་ང་ཅི་དོང་ཞིག་ཅོ་དགོས་ཤེས་ཟེར། དེ་ནེ་ཨ་བོ་ཅི་དོང་ཞིག་ཅོ་དགོས་ཤེས། ཕི་ལོག་ག་ཅ་ལག་ཅིག་ཁྱེར་དགོས་ཤེས། ཕི་ལོག་ནེ་ཡོང་བ་ཅ་ལག་ཅིག་ཁྱོང་དགོས་ཤེས་འདུག་ག་ལེ། འོ་ཅིག་ཅིག་ག་ཕོན་བཏང་ཅེས་པོ་ལུས་ཏེ་རག་ཕོན་བཏང་། འོ་ཅིག་ཅིག་ག་ཅི་དོང་ཞིག་ཅི་དོང་ཞིག་ལུས་ཏེ་རག་ཅོ་ཅིན་ད་ཆོས་གཞན་མ་མ་བསམ་ནང་ཊི་བི་ཞིག་ལྟ་འགྲོ། ལྟད་མོ་ཞིག་ལྟ་འགྲོ། ཡང་ན་གླུ་ཞིག་ཉན་ན་འགྲོ། འདུག་ག་ལེ། ཡ་ཏོ་རིག་མཉམ་པོ་སྤེ་ར་བཏང་འགྲོ། དེ་ཟེར་ན་དེ་ད་ཕོན་བཏང་ཅེས་ཡང་ན་ལས་གཞན་མ་གུན་ད་སྟིང་པོ་ནེ་ཅོས་པ་འགྲིག། དག་ས་ང་པེ་ལྟད་མོ་བསྟན། སྟིང་པོ་ནེ་ཅོས་པ་འགྲིག། དག་ས་ནི་ཡ་ཏོ་མཉམ་པོ་སྤེ་ར་བཏང་། སྟིང་པོ་ནེ་ཅོས་པ་འགྲིག། དག་ས་ནི་གླུ་བཏང་། དེ་ནེ་སྟིང་པོ་ནེ་ཅོས་པ་འགྲིག། དེ་ནེ་ཡང་ན་ཡང་ཅི་དོང་ཞིག་ཡོད་ན་ང་དེ་རུ་ཡང་ཡ་ཏོ་ཞིག་ག་ཨི་ཟུག་ཞིག་ཅོ་ཆ་འོ་ཞིག་ཨ་ལས་པོ་སྟིང་ནེ་ཅོ་ཡིན་བསམ་མ་ཀྱག། དེ་ཟ་ནེ་ཨ་ལས་པོ་ཁག་ཅན་ཚོར་ར་མེད་ཀྱག། ད་ཆོས་ཤིག་ཅོ་ཡིན་བསམ་སེ་དེ་ཁོ་རང་གྲུ་བཞི་ཁམས་ལ་དག་སེ་འདུག་སེ་ཆོས་ཤིག་ཅོ་ཡིན་ན་ལ་བསམ་ན་མཉམ་པོ་དེ་ནེ་ལས་གཞན་མ་ཚང་མ་སེམས་མི་ནང་འཁོར་ཏེ་ཨ་ཅོ་དགོས་ཤེས་རག། ཨི་བོ་ལུས་ཏེ་རག། ཨ་བོ་ལུས་ཏེ་རག། ཨ་ཟུག་ཅོ་དགོས་ཤེས་རག། ཨི་བོ་ལོ་ཅོ་ད་ཨི་ཟུག་ཅོ་མ་ཅོ་ན་མ་ནེ་འགྲིག་ཅེས་མི་རག། ཨི་ཆོས་པོ་ད་མགྱོགས་པ་སྟིང་པོ་ནེ་ཅོས་པ་འགྲིག། ང་ལ་ཨ་ལས་པོ་ཅོ་དགོས་ཤེས་རག། ཡ་ཏོ་ཞིག་ག་ཕོན་ཅིག་བཏང་དགོས་ཤེས་རག། ཡང་ཅི་དོང་ཞིག་འགྲིག་དགོས་ཤེས་རག། འོ་དེ་ངོ་ཤེས་ན་ཨ་ངོ་ཤེས་ཅ་ལག་ཅིག་ཁྱེར་དགོས་ཤེས་རག། ཨ་ངོ་ཤེས་ན་ཨི་ངོ་ཤེས་ཅ་ལག་ཅིག་ཁྱོང་དགོས་ཤེས་རག་ཟེར་ཙོགས་ལ་འདུག་ག་ལེ། ད་དེ་བོ་ང་ཏང་བྱ་བ་ངན་ཞེན་གྱི་ལེ་ལོ་ཞུ་མཁན་པོ་ནོག། ད་བྱ་བ་འཇིག་རྟེན་པའི་བྱ་བ་ལས་ཕལ་པ་མང་པོ་ཞིག་སེམས་མི་ནང་འཁོར་ཏེ་དེ་ནེ་ད་ཆོས་པོ་སྟིང་ནེ་ཅོས་པ་འགྲིག། དེ་ནེ་ཆོས་སི་སང་པའི་འཇིག་རྟེན་པའི་བྱ་བ་དེ་བས་མ་ཚར་ཅེས་མ་ནེ་མེད་མཁན་དེ་ཟུག་ལས་ཟེར་པའི་སེམས་མི་ནང་འཁོར་ཏེ་དེ་བོ་ང་ལ་ཅོ་ཉིན་འགྲོ་ཀྱག་ལེ། དེ་ནེ་དེ་བོ་ཅོ་ཡིན་ཅོ་ཡིན་ཅིག་པའི་གཟུགས་པོ་ངལ་ངལ་ཚག་པ་ད་མ་ནེ་ཐང་ཆ་ཆ་ཚག་པ་ཡང་དེ་ཟུག་ལས་གཞན་མ་ཞིག་ན་ཅོ་ཡིན་འགྲོ་ཀྱག། ད་ཆོས་པོ་མ་ནེ་ཨི་ཟུག་མ་ཆ་འདུག་ག་ལེ། འོ་དོ་བྱ་བ་ངན་ཞེན་གྱི་ལེ་ལོ་ཞིག་དེ་པེ་ཁོ་རང་བར་ཆད་ང་ཏང་ན་ཡོད་མཁན་ནི་བདུད་ད་སྐྱེ་བ་སྔན་མ་ནེ་སྔན་མ་དེ་ན་བ་སྒོམ་སེ་དེ་བོ་པེ་གཟུགས་པོའི་ནང་ཧྲལ་ཏེ་སེམས་མི་ནང་ཧྲལ་ཏེ་ཧྲལ་ཏེ་ཧྲལ་ཏེ་བོར་མཁན་ནི་བདུད་དེ་ནོག་ལེ། བདུད་ཟེར་མཁན་པོ་ད་བདེན་པ་ཁོ་རང་ང་ཏང་མི་མང་པོ་ཞིག་གིས་ད་ལྷ་འདྲེ་གུན་ང་ཏང་མིག་ནེ་མཐོང་ད་མ་མཐོང་ནའང་ཡོད་ཀྱག་ཟེར་ཏེ་འོ་ད་དེ་ན་ཡིན་ནོག་ལེ། བདུད་ང་ཏང་ལེ་ལོ་ཟེར་མཁན་པོ་བདུད་དེ་ནོག། དེ་འཇིག་རྟེན་ནི་ང་ཏང་ཕི་ལོག་ནེ་ཅ་ལག་ཅིག་མ་ནེ་མེད་ཀྱག། ང་ཏང་ནང་ལོག་ཡོད་མཁན་ནི་བདུད་པོ་ནོག། ད་ཀ་བོ་ང་ཏང་མིག་ནེ་མ་མཐོང་ནའང་ང་ཏང་གནོད་པ་ཁོ་རང་ཨི་ཙང་གནོད་པ་སུས་མ་སྐྱལ་ལ་དེ་བསམ་བསམ་ཙོགས་ཤིག་དེ་ཟུག་ཅིག་གནོད་པ་སྐྱལ་ལ་ཀྱག་ལེ། ད་དེའུ་མ་ན་ལ་ཡང་བདག་ཉིད་ལ་ཉེ་བའི་ལེ་ལོ་ཅེས་ཏེ་དེའང་བདུད་ཅིག་ནོག་ལེ། བདག་ཉིད་ལ་ཉེ་བའི་ལེ་ལོ་ཞུ་མཁན་པོ་ད་མ་ནེ་ཉེ་ཉན་ཅེས་མི་རག་བསམ་མ་ཀྱག། མ་ནེ་ང་ལ་ད་ཐ་མ་ཉན་ན་ནམ་ཉན་ཅེས། མི་ལུས་རིན་པོ་ཆེ་ནི་ཐོབ། ཐེག་པ་ཆེན་པོའི་དགེ་བའི་བཤེས་གཉེན་ནི་ཆོས་སྩལ་མཁན་ནི་འདུག། ཡ་རང་རང་ཧ་མ་གོ་ན་ཀི་ཏབ་སིལ་ཅེས་མཁན་ནི་འདུག། ཧ་མ་གོ་ན་སྤེ་ར་དྲི་ཅེས་མཁན་ནི་འདུག། འཇིག་རྟེན་ན་ཆོས་ནི་ལྟ་རྟོག་ཆོས་ནི་ལྟ་རུའང་འདུག། འདུག་ག་ལེ། ཆོས་ཉམས་ལེན་ཆོས་སི་རིམ་པ་ཚང་མ་ནི་རང་རང་སྐད་དེ་ན་རྣམ་ཅོག་ག་ཚོར་ཅེས་ལ་འདུག། ད་ཐ་མ་ཉན་ན་དེ་ནི་ནམ་ཉན་ཅེས། ད་ལ་དྭགས་པ་ཞིག་ག་སྐྱེས་ཏེ་ཨིན་ན་ཆོས་པོ་ཚང་མ་ཞིག་རང་རང་སྐད་དེ་ན་ཉན་ཅེས་སིལ་ཅེས་ཡོད་དེ་ཅིག་གེ། ད་ཨི་ཟུག་དུས་ཤིག་ག་ཨི་ཟུག་གོ་སྐབས་ཤིག་ཐོབ་པ་ན་མཉམ་པོ་ཆོས་ཅོ་ཅེས་ཤིག་མ་ཆ་ན་དེ་ནི་སྐྱེ་བ་རྟིང་མ་ཀ་རུ། མི་ཞིག་ག་སྐྱེས་ནའང་དེ་ནི་པེ་རྒྱ་གར་ཡུལ་ཞིག་ག་སྐྱེས་ན་ཡང་ན་ཕྱི་རྒྱལ་ཡུལ་ཞིག་ག་སྐྱེས་ན་དེ་ནི་རང་རང་སྐད་དེ་ན་ཆོས་ཚང་མ་ཞིག་མེད་ཀྱག། ཆོས་བཤད་མཁན་པོའང་རང་རང་སྐད་དེ་ན་ཚང་མ་ཞིག་བཤད་ཐུབ་ཅེས་མེད། ད་དེ་ཟ་ནེ་ཆོས་པོ་ཀ་ནེ་ཆོས་ཤིག་བཤད། མ་དཀགས་པོ་ན་མ་དཀགས་པོ་བདེན་པ། ད་མ་ནི་ཉན་ཅེས་མི་རག། ནི་ཨི་ཡོང་བ་མི་རག། ཨའོ་ཡོང་བ་མི་རག། གཅིག་ཡོང་བ་མི་རག། གཉིས་ཡོང་བ་མི་རག། མ་ནེ་མ་དགོངས་པ། དེ་ཟུག་ཐུགས་བསམ་མ་ནེ་མ་སལ་ལ། མ་ནེ་མ་ཉན་ནའང་ཉན་ནའང་ནི་བརྩོན་འགྲུས་ཅོ་ཡིན་བསམ་པའི་བསམ་པ་ཞིག་པེ་བརྩོན་འགྲུས་སི་སྟོབས་ར་ཞིག་ཅིག་སྐྱེས་ཏེ། ཅི་ཏོག་ཞིག་ཅོ་ཡིན། ང་མ་ཉན་ན་ཡང་ངས་དེ་བོ་བརྩོན་འགྲུས་ཅོ་ཡིན། ད་དེ་རིང་ང་མ་ཉན་ནའང་ཐོ་རེ་སི་ཕི་ཡ་བག་ཆགས་བོར་ཤེས་ནོག། ང་ཅི་ཀ་ཟུག་ཉམས་ལེན་ཀ་ཟུག་ཅི་དཀགས་པོ་ཞིག་ཡིན་ནའང་དེ་རིང་མ་ཉན་ན་ཡང་དེ་རིང་ཡང་ཅོ་ཅེས་སི་འབད་བརྩོན་མཛད། བརྩོན་འགྲུས་མཛད། ཐོ་རེ་ཡང་བརྩོན་འགྲུས་མཛད། ནངས་ལ་ཡང་བརྩོན་འགྲུས་མཛད། དེ་རིང་ཁྲིག་མ་ཉན་ན་དེ་རིང་དཀགས་པོ་ཞིག་ཡོད་ན་ཐོ་རེ་དེ་སང་ལ་ཞིག་ཆ་ནོག། ཐོ་རེ་དཀགས་པོ་ཡོད་ན་ནངས་ལ་དེ་བས་སང་ལ་ཞིག་མེད་ཁ་མེད་ཆ་ནོག་ལ། ད་སྒོམ་ན་ལ་བར་མ་གྱུར་པའི་ངོ་དེ་གང་ཡོང་མེད་ཟེར་ཙོགས་ལ། སྒོམ་ན་སྒོམ་སེ་སྒོམ་སེ་སྒོམ་སེ་ཡོད་ན་ཅི་དཀགས་པོ་ཞིག་ཡིན་ནའང་དེ་ནས་ལ་མོ་ཞིག་ཏན་ཏན་ཚོར་ར་ནོག་ལེ། འདུག་ག། ཤོད་པ་སང་ད་དེ་ཙོགས་སེ་ང་དང་ཆོས་ཡིན་ན་བྱང་ཆུབ་ཀྱི་སེམས་རྩ་ཆེན་མོ། ང་དང་སེམས་ཀུན་ནས་ནང་ནས་ནོར་བུ་ཙོགས་པོ་སངས་རྒྱས་སི་གོ་འཕང་དེ་བས་ཐོབ་པ་ཀྱག། འགྲོ་བ་སེམས་ཅན་ལ་ཕན་ཐོགས་ཡང་དེ་བས་བྱུང་བ་ཀྱག། རང་རང་འཁོར་བ་ནས་ཡང་དེ་བས་ཐར་བཅུག་པ་ཀྱག། འགྲོ་བ་སེམས་ཅན་གྱི་སྡུག་བསྔལ་ལས་ཡང་དེ་བས་ཐར་བཅུག་པ་ཀྱག། སངས་རྒྱས་སི་གོ་འཕང་དེ་བས་ཐོབ་བཅུག་པ་ཀྱག། ངན་སོང་གི་སྡུག་བསྔལ་ཡང་དེ་བས་བྲལ་བ་ཀྱག། ཐར་པའི་གོ་འཕང་དེ་བས་ཐོབ་བཅུག་པ་ཀྱག། ད་དེ་ཙོགས་སེ་དགོས་འདོད་ཀུན་འབྱུང་ཡོང་སང་ལགས་པའི་སེམས་ཀུན་ནས་ནང་ནས་ནོར་བུ་ཙོགས་པོ་ང་དང་བྱང་ཆུབ་ཀྱི་སེམས་ཞུ་མཁན་པོ་སྐྱེ་བ་ནས་སྐྱེ་བ་ཡིད་དུ་ཡོང་མ་བཅུག་པ་ཡང་ན་ཉམས་ལེན་བཅོ་མ་བཅུག་པ་བཀག་སྟེ་བོར་མཁན་ནི་དེ་ནས་བདུད་ཀུན། ད་ཀ་ཟུག་གི་མེད་མཁན་བཅོ་དགོས་ས་ནོག། ད་ཀ་ཟུག་ད་མེད་མཁན་དེ་དེ་ཟུག་བདུད་ཀུན་ནི་ང་དང་བར་ཆད་མ་བྱུང་དེ་ཟུག་བདུད་ཀུན་མེད་མཁན་ཆ་ཞིག་ཟེར་རིན་ཅིག་གི། ད་དེ་རིང་ཨི་ཟུག་པོ་ང་དང་ཨི་ཟུག་པོ་དེ་བོ་ཡིན་ཟུག། རིམ་པ་ད་ག་ད་དེ་རིང་ཨི་ཟུག་ཆ་ཅེས་སེ་ང་དང་ཆོས་པོ་ཤོ་ལོ་ཀ་གཅིག་པོ་དེ་བོའི་དོན་དག་ཡིན་ཚུལ་ལེ། ད་ད་ཤོ་ལོ་ཀ་ཁོ་རང་ཨི་ཟུག་དོན་དག་ཨི་ཟུག་མཉམ་པོ་ཆ་ན། ཅི་ཞུ་རུག་ཞུ་ན་ད་ལྟ་ཚིག་པོ་ཁོ་རང་ཉེ་རང་གཟིགས་གཟིགས་ས་མཛད་ན། འོ་ལགས་སོ། ཅི་ལོ་ཞུ་ན་ད་ལས་དང་ཉོན་མོངས་བདུད་ཀྱི་ལས་རྣམས་ལས་ཟེར་ཏེ། ད་ང་དང་ལས་དང་ཉོན་མོངས་བདུད་ཀྱི་ད་ཡིན་ན་ཅི་ཟེར་དུ་ནོག་ཟེར་ན་ཉམས་ལེན་ཅོ་ཅེས་སུ་ཆ་ཞིག་ཟེར་མཁན་པོ་ནོག་ལེ་འདུག་ག། ད་ཉམས་ལེན་ཅོ་ཅེས་སུ་ཆ་ཞིག་ཟེར་ན་ད་ག་ཟུག་བར་ཆད་ཅིག་ནང་འབྲེལ་ཏེ་ཟེར་ད་ལ་ག་ཟུག་གི་ཉམས་ལེན་ཅོ་ཅེས་ཆ་ཞིག་ད་ག་བར་ཆད་ནང་འབྲེལ་ཏེ། ཉམས་ལེན་བར་ཆད་ཀུན་མེད་ད་ལ་ཉམས་ལེན་ཅོ་ཅེས་པོ་ཆ་ཞིག་ཟེར་ཏེ་ནོག། ད་ག་ཟུག་བར་ཆད་ཀུན་ནང་འབྲེལ་ཏེ་ཟེར་ན་མཉམ་པོ། ད་ང་དང་ཚིག་དང་པོ་ཡིན་ན་ལའིན་དང་པོ་ཡང་ན་ཚིག་དང་པོ་བའི་ལས་དང་ཉོན་མོངས་བདུད་ཀྱི་ལས་རྣམས་ལས་ཟེར་ཏེ་འདུག་ག་ལེ། ད་ཉམས་ལེན་ཅོ་ཅེས་ཤིག་ད་བྱང་ཆུབ་སེམས་དཔའ་གུན་ནི་ག་ཟུག་གི་ཉམས་ལེན་མཛད་ད་དེ་ཙོགས་ལ་ཡ་བྱང་ཆུབ་ཀྱི་སེམས་མ་ང་ཉམས་ལེན་ཅོ་ཅེས་ཤིག་ཆ་ཞིག་ཟེར་ཏེ་སྨོན་ལམ་བཏབ་སུ་ནོག་ལེ། འདུག་ག། ཐ་མ་བ་ཅེས་ཟེར་ཏེ་འདུག་ག། འོ་དོ་ཟེར་ཏེ་ནོག། རྒྱལ་སྲས་བྱང་ཆུབ་སེམས་དཔའ་གུན་ནི་ག་ཟུག་གི་ཉམས་ལེན་མཛད་ད་དེ་ཙོགས་ལ་ཡང་ང་ཉམས་ལེན་ཅོ་ཅེས་ཤིག་ཆ་ཞིག་ཟེར་ཏེ་ནོག་ལེ། ད་ཉམས་ལེན་ཅོ་འོ་ན་ཉམས་ལེན་ཅོ་ཟ་ནེ་ཉམས་ལེན་ཅོ་ལ་བཀག་སྐྱིལ་ཅོ་མཁན་པོ་ཚིག་དང་པོ་ཡོད་ཤ་ཏེ་ནོག། ག་ཟུག་བར་ཆད་ཅིག་ནང་འབྲེལ་ཏེ་ང་དང་ཉམས་ལེན་ཅོ་ཅེས་ཆ་ཞིག་ཟེར་ན་ལས་དང་ལས་ཉོན་མོངས་བདུད་ཀྱི་ལས་རྣམས་གུན་ནི་འབྲེལ་ཏེ་དེ་གུན་ནི་ང་དང་འགྲོལ་ཏེ་འདོད་ལེ། དེ་གུན་ནི་ང་དང་བཟུང་སྟེ་བཅིངས་ཏེ་བསྡམས་ཏེ་མ་བོར་ར་དེ་གུན་ནི་བར་ཆད་མ་ཡོང་ང་དེ་ནི་ང་དང་ཉམས་ལེན་ཅོ་ཅེས་ཆ་ཞིག་ཟེར་ཏེ་ནོག། ད་སྐྱེ་བ་ནས་སྐྱེ་བ་བྱང་ཆུབ་ཀྱི་སེམས་པོ་ཉམས་ལེན་ཅོ་ཅེས་ཆ་ཞིག་ཟེར་མཁན་ནི་སྤེ་ར་ནོག་ལེ་ཞུ་ད། ད་སྐྱེ་བ་ནས་སྐྱེ་བ་བྱང་ཆུབ་སེམས་དཔའི་ཉམས་ལེན་ཅོ་ཅེས་སི་བར་ཆད་ཅོ་མཁན་པོ་ཅི་ཡིན་ཀྱག་ཞུ་ན་ག་བའི་བར་ཆད་ཅོ་ཀྱག་ཅི་བའི་ཉམས་ལེན་ཅོ་མ་བཅུག་ག་བཟུང་སྟེ་བཀག་སྟེ་བསྡམས་ཏེ་བོར་ར་ཀྱག་ཟེར་ན་ལས་དང་ཟེར་ཏེ་འདུག་ག་ལེ། ད་ལས་ཟེར་མཁན་པོ་ཡི་ག་ལས་ཅི་ལས་ག་ཟུག་གི་ལས་ཟེར་ན། ད་གཙོ་བོ་བསོད་ནམས་པའི་ལས་བསོད་ནམས་མ་ཡིན་པའི་ལས་མི་དགེ་བའི་ལས་ད་ཨི་བོ་ཨིན་ཨི་ཟུག་ཞུ་ཐུབ་མ་ནོག་གི། མི་དགེ་བ་གཅིག་པོ་མ་ནོག། ཡིན་ན་དགེ་བ་མི་དགེ་བ་གཉིས་ཀ་འདུག་ག་ལེ། བསོད་ནམས་པའི་ལས་ཞུ་ན་ང་དང་ལྷ་དང་འདོད་པའི་ལྷ་ནང་ལྷ་ལྷ་མ་ཡིན་མི་གསུམ་མ་སྐྱེ་ཅེས་སི་ལས་པོ་བསོད་ནམས་པའི་ལས་ཞུ་ནོག། དམྱལ་བ་ཡི་དྭགས་དུད་འགྲོ་བ་སྐྱེ་ཅེས་སི་ལས་པོ་བསོད་ནམས་མ་ཡིན་པའི་ལས་ཞུ་ནོག། ད་ང་དང་བསོད་ནམས་པའི་ལས་ཞུ་མཁན་པོ་ང་དང་དགེ་བ་ཡིན་ནོག་ཧ། ང་དང་འདོད་པའི་ལྷ་དང་མི་ལྷ་མ་ཡིན་གསུམ་མ་སྐྱེ་ཅེས་པོ་དགེ་བ་ཡིན་ཀྱག། ད་དགེ་བ་ཆེ་བ་དགེ་བ་འབྲིང་དགེ་བ་ཆེ་བ་བྱས་ཏེ་ལྷ་སྐྱེ། དགེ་བ་འབྲིང་བ་བྱས་ཏེ་ལྷ་མ་ཡིན་ལ་སྐྱེ། དགེ་བ་ཆུང་བ་བྱས་ཏེ་ཨེ་ནི་མི་ཡ་སྐྱེ་ཀྱག། དེ་བ་བསོད་ནམས་པའི་ལས་ཞུ་ནོག་དེ་ཚང་ཀ། ད་བསོད་ནམས་མ་ཡིན་པའི་ལས་ཞུ་མཁན་པོ་སྡིག་པ་ཡིན་ཀྱག། ད་སྡིག་པ་ཆེ་བ་བས་བྱས་ཏེ་དམྱལ་བ་སྐྱེ་ཀྱག། འབྲིང་བ་བས་བྱས་ཏེ་ཡི་དྭགས་སྐྱེ་ཀྱག། སྡིག་པ་ཆུང་བ་བས་བྱས་ཏེ་དུད་འགྲོ་སྐྱེ་ཀྱག་སོང་བ་ལས། དེ་བསོད་ནམས་མ་ཡིན་པའི་ལས་ཞུ་མཁན་པོ་གཉིས་སོང་བ། ད་མི་གཡོ་བའི་ལས་ཞུ་མཁན་པོ། མི་གཡོ་བའི་ལས་ཞུས་ཏེ་ང་དང་ཁམས་གསུམ་ཡིན་ན་ད་དག་ས་ང་དང་བསོད་ནམས་དང་བསོད་ནམས་མ་ཡིན་པའི་ལས་པོ་འདོད་ཁམས་ཡིན་སོང་བ་ལ། ང་དང་ཁམས་གསུམ་ཡིན་ན་ནི་འདོད་ཁམས་གཟུགས་ཁམས་གཟུགས་མེད་ཁམས་གསུམ་ཡིན་ན་ནི་འདོད་ཁམས་པོ་སོང་། ད་བསོད་ནམས་ཅི་ལོ་མི་གཡོ་བའི་ལས་ཞུ་མཁན་པོ་ང་དང་གཟུགས་ཁམས་ནང་གཟུགས་མེད་ཁམས་ལྷ་ཀུན་ལ་སྐྱེ་ཅེས་སི་ང་དང་ལས་པོ་ད་དགེ་བ་ཡིན་ནོག་གོ། དེ་བ་ལས་སོ་མིང་པོ་མི་གཡོ་བའི་ལས་ཞུ་ཀྱག། ད་དག་ས་ཨི་ད་ལས་གསུམ་པོ་གཉིས་ཁ་ཐག་ནས་ཞུས་ཏེ་ད་ཡང་ལ་མོ་ཞིག་བཅོས་ཏེ་ཨི་ཟུག་བཅོས་ན་ང་དང་ལས་ཟེར་མཁན་པོ་ང་དང་འཁོར་བའི་ནང་སྐྱེ་ཅེས་སི་རང་དབང་མེད་པར་སྐྱེ་ཅེས་སི་ཨ་ནི་ལས་ད་ང་དང་ད་དགེ་བའི་ལས་ཡིན་ན་མི་དགེ་བའི་ལས་ཀུན་ན་དེ་ལས་ཀུན་ནི་ཞུས་ཏེ་ནོག་འདུག་བ་ལེ། ད་འཁོར་བའི་གནས་ཁ་ཅིག་ག་སྐྱེས་ན་བྱང་ཆུབ་ཀྱི་སེམས་ཉམས་ལེན་ཅོ་ཅེས་ཤིག་ཆ་ནོག། འཁོར་བའི་གནས་ཁ་ཅིག་ག་སྐྱེས་ན་ཆ་མ་ནོག། དེ་ནས་ང་པ་ཁོ་རང་བྱང་ཆུབ་ཀྱི་སེམས་ཉམས་ལེན་ཅོ་ལ་ཀ་རུ་ཀ་རུ་སྐྱེས་ན་རྒྱལ་ཆེ་འདུག། ཀ་ཟུག་གི་སྐྱེས་ན་རྒྱལ་ཆེ་འདུག་ཟེར་ཏེ་རང་རང་སྐྱེ་བ་ལེན་ཅེས་ཤིག་རང་དབང་མ་ནི་མེད་པ་སང་དེ་ནས་པེ་ཁོ་རང་ཨི་ལས་པའི་ཚང་ཀའི་པེ་ཁོ་རང་ང་ཏང་རང་དབང་མ་ནི་མེད་དེ་ཨི་ལས་པའི་ཚང་ཀའི་ཁོ་རང་པེ་ལས་སེ་པེ་ཁོ་རང་ཀ་ནས་འཁོར་བའི་གནས་མི་འདྲ་མི་འདྲ་སྐྱེ་བཅུག་པ་ཀྱག་གསུངས་པ་སང་དེ་སྐྱེ་བཅུག་ཅེས་ཅན་པའི་ཉམས་ལེན་ཅོ་ཅེས་པོ་བཀག་སྐྱིལ་ཡོང་བ་ཀྱག་ལེ། ང་ཏང་ཉམས་ལེན་ཅོ་ཅེས་ཤིག་ཆ་མེད་ཀྱག། ད་པར་པར་ལ་བ་ལང་སྐྱེ་ཀྱག། པར་པར་ལ་ཁྱི་སྐྱེ་ཀྱག། པར་པར་ལ་མི་རིགས་སྐྱེ་ན་ཁ་ཆེ་རིགས་སྐྱེ་ཀྱག། དེ་བྱང་ཆུབ་ཀྱི་སེམས་ཉམས་ལེན་ཅོ་ཅེས་པོ་ཡོང་བ་མ་ནོག་ལེ། ད་ཁོ་རང་ཆོས་སེ་བཞག་སྟེ། པར་པར་ལ་དེ་ནས་ཡང་པའི་ཆོས་ལུགས་མི་ནི་མི་འདྲ་སྐྱེས། ཆོས་མ་ནི་མེད་མཁན་ལ་སྐྱེས། ཡང་པའི་ཁོ་རང་དུད་འགྲོ་རིགས་སྐྱེས། དེ་ཟུག་ག་སྐྱེས། དེ་ཟུག་དམྱལ་བའི་ནང་སྐྱེས། དེ་ཟུག་ག་སྐྱེས་འདུག་སོ་སང་དེ་བས་ང་ཏང་བྱང་ཆུབ་ཀྱི་སེམས་པོ་སྐྱེ་བ་ནས་སྐྱེ་བ་བཞེས་མ་བཅུག་ག་ཉམས་ལེན་ཅོ་ཅེས་པོ་ཆ་མེད་ཀྱག་ལེ། སོང་པ་སང་དེ་ཙོགས་སེ་ལས་དང་དེ་ཙོགས་སེ་པེར་ཁོ་རང་ལས་སེ་དབང་ངེ་འཁོར་བ་སྐྱེ་ཅེས་པོ་མ་ཡོང་ཞིག། ད་དེ་བོ་ཚར་ཞིག། དེ་ཀ་ནས་གྲོལ་ཞིག་ཟེར་ཏེ་ནོག། དེ་ཀ་ནས་ནམ་གྲོལ་ལ་ཀྱག་ཟེར་ན་ང་ཏང་མདང་དེ་ཞག་ནས་ཞུ་བ་ཚུལ་ལ་ད་བྱང་ཆུབ་སེམས་དཔའ་ཞིག་ཡིན་ན་ང་ཏང་ལམ་ལྔ་འདུག་ག་ལེ། ལམ་དང་པོ་བོ་ཚོགས་ལམ། ལམ་གཉིས་པ་བོ་སྦྱོར་ལམ། དེ་ཟེར་ནའང་དེ་ནི་ཡི་ལས་པའི་དབང་གིས་སྐྱེ་ཀྱག། དེ་ལམ་གསུམ་པ་བོ་མཐོང་ལམ་ཟེར་ན་མཉམ་པོ་དེ་ནི་མཐོང་ལམ་ཐོབ་པ་ན་མཉམ་པོ་དེ་ནི་རང་རང་ཀ་རུ་སྐྱེ་ན་དེ་ནི་རང་རང་ཀ་རུ་སྐྱེ་ན་ཉམས་ལེན་ཆེ་འདུག། ཀ་རུ་སྐྱེ་ན་འགྲོ་བ་སེམས་ཅན་ལ་མ་ཕན་ཐོགས་འདུག། ཀ་རུ་སྐྱེ་ན་སྟོང་ཉིད་རྟོགས་པའི་ཤེས་རབ་དང་བྱང་ཆུབ་ཀྱི་སེམས་པོ་ནི་ཉམས་ལེན་ཅོ་ཅེས་སི་ཟུག་མ་ཆ་ཅེས་འདུག། དེ་ནི་དེ་རུ་བ་ཁོ་རང་སྐྱེ་ཀྱག་ལ། ད་སྐྱེ་ཅེས་ལ་ཀ་རུ་སྐྱེ་མ་སྐྱེ་རང་དབང་ཐོབ་པ་ཀྱག། འོ་དེ་ཙོགས་ཤིག་ཐོབ་ཤིག་ཟེར་ཏེ་ནོག་ལེ། གསུང་ང་། རང་དབང་མེད་མཁན་ནི་ལས་སི་དབང་གིས་སྐྱེ་ཅེས་པོ་ལས་ཐར་ཞིག་ཟེར་མཁན་པོ་ནོག། ད་ལས་ལས་ཐར་ལས་དང་ཟེར་མཁན། ཉོན་མོངས་ཞུ་མཁན་པོ་ང་ཏང་དག་ས་ང་ལ་ཞུ་ཡ་ཙོགས་ཟེར་ནོག། ད་ང་ཏང་ཉོན་མོངས་ཞུ་མཁན་པོ་ང་ཏང་འདོད་ཆགས་ཡིན་འགྲོ། ཁོང་ཁྲོ་ཡིན་འགྲོ། ང་རྒྱལ་ཡིན་འགྲོ། འགྲན་སེམས་ཡིན་འགྲོ། ཚིག་ཅེས་ཡིན་འགྲོ། ཕྲག་དོག་ཡིན་འགྲོ། ད་དེ་ཀུན་ནི་བཞག་སྟེ་དེ་ནི་སེམས་ཅན་ལ་ཡ་ཨི་ཟུག་སྙིང་རྗེ་སྐྱེ་བཅུག་ག་མེད་ཀྱག། སེམས་ཅན་ལ་སྙིང་རྗེ་མ་སྐྱེ་ན་མཉམ་པོ་དེ་ནི་བྱང་ཆུབ་ཀྱི་སེམས་པོ་རང་བཞིན་ནས་སྐྱེ་ཐུབ་པ་མེད་ཀྱག། དེ་ནི་བྱང་ཆུབ་ཀྱི་སེམས་པོ་ཐུ་བ་ཐུ་བ་ཐུ་བ་མ་ནི་འདྲིས་ཏེ་ད་ཉམས་ལེན་པོ་ཡ་གོང་འཕེལ་ལ་མ་ཆ། དེ་ནི་བྱང་ཆུབ་ཀྱི་སེམས་ཀྱི་ཉམས་ལེན་པོ་དེ་ནི་ཉམས་སེ་ཉམས་སེ་ཉམས་སེ་ཆ་ཀྱག་ལེ། སྐྱོད་པ་སང་དེ་ཉམས་སེ་ཆ་ག་ནས་དེ་ནི་ཉོན་མོངས་འདོད་ཆགས་ཞེ་སྡང་གཏི་མུག་ང་རྒྱལ་མ་རིག་པ་གུན་ནི་བར་ཆད་མ་བཅོ། དེ་གུན་ནི་ཐར་ཅིག། དེ་གུན་ནི་གྲོལ་ཞིག་ཟེར་ཏེ་སྨོན་ལམ་བཏབ་སེ་ནོག་ལེ། སོང་ལེ། ལས་དང་ཉོན་མོངས། ད་བདུད་ཀྱི་ལས་རྣམས་ལས་ཟེར་ནས་ཡང་བདུད་ཀྱི་ལས་ཅི་ཡོད་ཀྱག་ཞུ་ན། དཔེར་ན་བྱང་ཆུབ་ཀྱི་སེམས་སྐྱེ་ལ་ཡ། དེ་ནི་ད་ཐེག་ཆེན་ནི་བྱང་ཆུབ་ཀྱི་སེམས་པོ་ང་ཏང་ཉམས་ལེན་བཅོ་བ་ལ་ཧ་ལ་ལེ། ཉམས་ལེན་བཅོ་ལ་བཀག་སྐྱིལ་བཅོ་བ་ནས་དེ་ནི་ཐེག་དམན་ནི་ལམ་འདུག་ག་ལེ། ད་བྱང་ཆུབ་ཀྱི་སེམས་ཟེར་བ་ད་སེམས་ཅན་ཚང་མའི་དོན་དག་ངས་སངས་རྒྱས་སི་གོ་འཕང་ཐོབ་པའི་བསམ་པའི་བསམ་པའོ་མེད་མཁན་ཆོད་ཀྱག། གལ་ཏེ་ང་ཏང་ཐེག་དམན་ནི་ལམ་ཞིག་གི་ཟུག་ཆོད་ན། ད་ཐེག་དམན་ནི་ལམ་པོ་ཐེག་ཆེན་གྱི་ལམ་ཉམས་སུ་ལེན་ན་ལ་ཨེ་ནི་བར་ཆད་ཆོད་ཀྱག་ལེ། དེ་ཉམས་ལེན་ཆོད་དེ་སྐྱོད་པ་སང་དེའི་ཕྱོགས་ནས་ང་ཏང་བདུད་ཀྱི་ལས་ཡ་ཨེ་ཟུག་བདུད་ཀྱི་ལས་གསུངས་ཏེ་ནོག། ད་ག་ཟུག་ཟེར་ན་སེམས་ཅན་ཚང་མའི་ཕིའ་དོན་དག་བསམ་མ་བཅུག་པ་ད་རང་རང་གཅིག་པོ་བསམ་མ་ཀྱག་ལེ། ད་ང་རང་གཅིག་པོ་ཐར་བ་ཐོབ་ན། ང་རང་གཅིག་པོ་ཨེ་ཟུག་ཆ་ན། ང་རང་གཅིག་པོ་ཨེ་ཟུག་ཆ་ན་ཟེར་མཁན་པོ་འདུག་ག་ལེ། ད་མི་ཞིག་ཡོད་ན་ཀ་བའི་སྤྱི་ཚོགས་སི་ཕིའ་བསམ་བློ་བཏང་སྟེ་སྤྱི་ཚོགས་སི་ཕིའ་ཞབས་ཕྱི་ཞུ་བ་ན། སྤྱི་ཚོགས་སི་ཟུག་ཞུ་བ་ན། དེ་དེའུ་མི་བོ་ཡང་གཅིག་གཅིག་གི་ཟེར་ན། འོ་ད་སྤྱི་ཚོགས་སི་ཕིའ་མ་བཅོ། ད་ཁྱེད་རང་རང་སྤྱི་ཚོགས་སི་ཕིའ་བཅོ་ན་འགྲོགས་པ། རང་རང་ཕི་ཟུག་བཅོས་པ་འགྲིག། རང་རང་པོ་འགྲིག་སོང་པ་འགྲིག། རང་རང་པོ་ཨ་ཟུག་སོང་པ་འགྲིག་ཟེར་ན། ད་དེ་དེའུ་བདེན་པ་ཁོ་རང་བསླབ་བྱ་ཁོ་སྤྱི་ཚོགས་སི་ཕིའ་ལས་བཅོ་ན། མི་མང་པོ་ཞིག་གི་ཕིའ་ཨི་ཟུག་ཞིག་ཨི་ཟུག་བཅོ་ན་ཨ་ཟུག་བཅོ་ན་ཟེར་ཏེ། ད་དཔེར་ན་དགེ་འདུན་ནི་ཕིའ་བཅོ་ན་དགེ་འདུན་100ཞིག་གི་ད་དགོན་པ་ཞིག་གི་ཕྱག་མཛོད་ཡིན་ན། ད་དགོན་པ་ཞིག་གི་ཕྱག་མཛོད་དགོན་པ་ན་གྲྭ་པ་1000ཡོད་ན། དེ་གྲྭ་པ་1000པོའི་བདེ་སྡུག་གི་ཕིའ་ཨི་ཟུག་བཅོ་ན། ད་གྲྭ་པ་1000པོ་འཕྲོད་བསྟེན་ད་འཕྲོད་བསྟེན་རྒྱལ་ལ་ཆ་ན། འཚོ་བ་རྒྱལ་ལ་ཞིག་རིག་ཐུབ་ན། དེ་ཟུག་གི་བསམ་པ་བཏང་འདུག་ག་ནས་ཕྱག་མཛོད་ཅིག་ག་གཅིག་གཅིག་ཡོངས་སེ་ད་དེ་ཅི་བཅོ། དེ་ནི་རང་རང་བཅོས་སང་ད་ཐོ་རེ་ཨི་ཟུག་ཆ་ནོག་ཨ་ཟུག་ཆ་ནོག། དེ་ནི་རང་རང་ཨི་ཟུག་བཅོ་དགོས་སེ་ནོག། རང་རང་ཨི་ཟུག་བཅོ་དགོས་སེ་ནོག། རང་རང་དེ་ནི་ཁོ་རང་གཅིག་པོའི་ཕིའ་བསམ་བློ་བཏང་ཚུལ། ཁོ་རང་དེ་ནི་ཨི་ཟུག་བཅོ་ན། དེ་ནི་མི་གུན་ནི་ཁྱེད་རང་ཁྲེལ་ལ་ནོག། དེ་ནི་མི་གུན་ནི་ཨི་ཟུག་ཟེར་ནོག། མི་གུན་ནི་ཨ་ཟུག་ཟེར་ནོག། མི་གུན་ནི་ཨི་ཟུག་ཟེར་ནོག། འདུག་ག་ལེ། ཡིན་ཀྱང་དེ་ཟུག་ཀྱང་ད་ཁོ་རང་རང་མིང་ངི་ཕིའ་ལས་བྱེད་བཅུག་པ་ཙོགས། ཡང་ན་རང་རང་ངི་སྟེང་ནས་སྐད་གྲགས་ཡོང་ཅེས་སི་ཕིའ་ལས་བྱེད་བཅུག་པ་ཙོགས། ཡང་ན་རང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 ་ཕན་ཐོགས་ཀྱི་ཕིའ་དེ་ཟུག་བཅོ་ཟེར་ག་ནས་མི་ཞིག་ཟེར་ན། ད་དེ་བདེན་པ་ཁོ་རང་བདུད་ལས་ཡིན་ཀྱག་ལེ། ད་བདུད་ཙོགས་ཤིག་ཡིན་ཀྱག། ཅི་ཞུ་ན་ཁོ་སྤྱི་ཚོགས་ནང་དགེ་འདུན་ནི་ཟུག་མང་པོ་ཞིག་གི་ཕིའ་བཅོ་མཁན་པོ་ཁོ་བཅོ་མ་བཅུག་ག་སེམས་པོ་བསྒྱུར་བཅུག་སེ་དེ་ཟུག་བཅོ་མཁན་པོ་བདེན་པ་ཁོ་རང་ཆོས་དང་འགལ་ཏེ་ཡིན་ཀྱག། ད་དེ་བདེན་པ་ཁོ་རང་དེ་ཙོགས་སེ་བསམ་པ་ཁོ་རང་བདུད་དེ་བསམ་པ་ཡིན་ཀྱག། དེ་ཙོགས་སེ་ལ་མ་ན་ལ་ད་བྱང་ཆུབ་ཀྱི་སེམས་ཟེར་ན་ཉག་པོ་སེམས་ཅན་ཐམས་ཅད་དེ་ཕིའ་སངས་རྒྱས་སི་གོ་འཕང་ཐོབ་བཅུག་ཡིན་བསམ་པའི་བསམ་པ་བོ་སྐྱེ་མ་བཅུག་ག། དེ་ནས་རང་རང་གཅིག་པོའི་ཕིའ་ཅི་དོང་ཞིག་ཆ་ན་གཉིས་ཆ་ན་བསམ་པའི་ང་རང་གཅིག་པོ་ཐར་པ་ཐོབ་ན་འགྲིག་ང་རང་གཅིག་པོ་ཅི་དོང་ཞིག་ཆ་ན་འགྲིག་ཟེར་མཁན་པོ་བདེན་པ་ཁོ་རང་འདུ་ལེན་རྒྱག་ད་དེ་ཙོགས་སེ་བསམ་པ་ཀུན་ནང་ཡང་དེ་ཙོགས་སེ་ལ་ང་དང་འདོད་ཆགས་ཞེ་སྡང་ཙོགས་ཉོན་མོངས་ནང་ཡང་ང་དང་སྐྱེ་བ་རང་དབང་མེད་པ་འཁོར་བཅུག་ག་ནས་བསོད་ནམས་བསོད་ནམས་མ་ཡིན་པའི་ལས་དང་མི་གཡོ་བའི་ལས་དེ་ཀུན་ནས་སྒྲོལ་ཏེ་ཞུས་ཏེ་འདུག་ག་ལེ། ང་དང་བྱང་ཆུབ་སེམས་དཔའ་ཀུན་ཙོགས་ལ་ཉམས་ལེན་ཅོ་ཅེས་ཆ་ཞིག་ཟེར་ཏེ་ནོག་ད་ཀ་ཀུན་ནས་སྒྲོལ་ཏེ་ཟེར་ན་ཨི་ཙོགས་སེ་བར་ཆད་ཀུན་ནས་བདུད་ཙོགས་ཀུན་ནས་སྒྲོལ་ཏེ། སྒྲོལ་ཞིང་ཟེར་ཏེ་འདུག་ག་ལེ་ཚིག་གཉིས་པའི་ཀ། ད་འཇིག་རྟེན་འགྲོ་བ་རྣམས་སུ་ཡང་ཟེར་ན། ད་དེ་ཙོགས་སེ་ལས་ཀུན་ནས་སྒྲོལ་ཏེ་དེ་ནས་འཇིག་རྟེན་ནས་ད་ལྷ་དང་ལྷའི་གོ་འཕང་ཡང་མིའི་གོ་འཕང་འདུག་ག་ལེ། འཇིག་རྟེན་ལྷ་དང་མིའི་ཀ་ཟུག་ཞིག་ག་སྐྱེ་ནའང་ཟེར་ད་འཇིག་རྟེན་ནས་འགྲོ་བ་རྣམས་སུ་ཡང་ཟེར་ན་འཇིག་རྟེན་ནས་འགྲོ་བ། དེ་ནས་ཁ་ཐོག་ག་བཤད་མཁན་ནི་སྐྱོན་ཀུན་ནས་སྒྲོལ་ཏེ་ཁ་ཐོག་ག་བཤད་མཁན་ནི་བདུད་ཀུན་ནས་ཐར་ཏེ། དེ་ནས་འཇིག་རྟེན་ནི་ལྷའི་ནང་སྐྱེ་ནའང་ད་མིའི་ནང་ཚུལ་བྱ་དེ་ཟུག་ཞིག་སྐྱེ་ནའང་ཞུས་ཏེ་ནོག་ཀ་རུ་ཞིག་ན་སྐྱེ་ནའང་ཟེར་ཏེ་ནོག་གསུང་བ་ལེ། དེ་ནས་ཇི་ལྟར་ཟེར་ན། དེ་ནས་ད་ཉམས་ལེན་ད་བྱང་ཆུབ་སེམས་དཔའ་ཀུན་ནས་ཀ་ཟུག་གི་ཉམས་ལེན་མཛད་ད་ཙོགས་ལ་ཟེར་ཏེ་ནོག་ལེ། ཇི་ལྟར་ཟེར་ན་ཀ་ཙོགས་ལ་ཟེར་ཏེ་ནོག་ཅི་ཀ་ཙོགས་ལ་ཟེར་ན་བྱང་ཆུབ་སེམས་དཔའ་ཀུན་ནས་ཉམས་ལེན་མཛད་ད་ཙོགས་ལ་ཟེར་ཏེ་ནོག་སོང་ང་ལེ། ཉམས་ལེན་ཀ་ཟུག་མཛད་ད་ཙོགས་ལ་ཟེར་ཏེ་ནོག་ཇི་ལྟར་ཟེར་ན། དེ་ནས་པད་མོའི་ཆུ་མི་ཆགས་པ་བཞིན་ཟེར་ན། བྱང་ཆུབ་སེམས་དཔའ་ཀུན་ནས་ཉམས་ལེན་ཀ་ཟུག་གི་མཛད་ད་ཙོགས་ལ་ཡ། དེ་ནས་ངའང་དེ་ནས་འཇིག་རྟེན་ལྷ་དང་མིའི་ཀ་ཟུག་ཞིག་ག་སྐྱེས་ཏེ་ཡོད་ན་ཡང་། པད་མོའི་ཆུ་མི་ཆགས་པ་བཞིན་ཟེར་ན་ད་དེ་དཔེ་བོར་ཏེ་ནོག་ལེ། ཀ་ཙོགས་ཤིག་ཆ་ཞིག་ཟེར་ན། ལྷ་དང་མིའི་ནང་སྐྱེས་ཏེ་འཇིག་རྟེན་ནི་ལྷ་དང་མིའི་ནང་སྐྱེས་ཏེ་ཡོད་ཀྱག་འཁོར་བའི་གནས་ལ་སྐྱེས་ཏེ་ཡོད་ཀྱག་འདོད་ཆགས་ཞེ་སྡང་གཏི་མུག་མང་པོ་ཡོད་མཁན་ད་དེ་ཟུག་གི་པའི་ཁོ་རང་གཞན་དབང་དུ་གྱུར་མཁན་ནི་དེ་ཟུག་འཁོར་བ་ཞིག་གི་ནང་སྐྱེས་ཏེ་ཡོད་ན་ཡང་འཁོར་བའི་གནས་སི་ནང་སྐྱེས་ཏེ་ཡོད་ན་ཡང་། དེ་ནི་འཁོར་བའི་སྐྱོན་ཀུན་མ་གོས་པ། འདུག་ག་ལེ། འཁོར་བའི་སྐྱོན་ཀུན་མ་ནས་མ་གོས་པ། ཉམས་ལེན་ཅོ་ཅེས་ཤིག་ཆ་ཞིག་ཟེར་ཏེ་ནོག་ལེ། འདུག་ག་འོ། ད་དཔེ་ཅི་བོར་ཏེ་ནོག་ཟེར་ན་མེ་ཏོག་པདྨ་དཔེ་བོར་ཏེ་ནོག་ལེ། ཀ་ཙོགས་ལ་མེ་ཏོག་པདྨ་འདམ་མི་འདམ་ཆུ་ཞིག་གི་ནས་སྐྱེས་ཏེ་ཡོད་ན་ཡང་འདམ་མི་འདམ་ཆུ་བའི་འདམ་མི་དྲི་མ་བོ་མ་ནས་ཡང་ན་མ་ནས་མ་ཆགས་ལ། འདུག་ག་ལེ། མ་ཆགས་ག་ཙོགས་ལ། འཇིག་རྟེན་འཁོར་བའི་གནས་ལ་ལྷ་དང་མིའི་གོ་འཕང་ཐོབ་སྟེ་འཇིག་རྟེན་འཁོར་བའི་ནང་འཁོར་བའི་གནས་ལ་ཡང་སྐྱེས་ཏེ་ཡོད་ན་ཡང་། འཇིག་རྟེན་འཁོར་བའི་གནས་དེ་ནི་འདོད་ཆགས་ཞེ་སྡང་གཏི་མུག་ང་རྒྱལ་འགྲན་སེམས་ཕྲག་དོག་ཡིན་ན་རང་གཅིག་པོ་ང་གཅིག་པོ་བསམ་མཁན་ནི་དེ་ཟུག་བསམ་པ་ཀུན་ནས་མ་ནས་དེ་འཇིག་རྟེན་ནི་འཁོར་བའི་སྐྱོན་པོ་མ་ནས་མ་གོས་པ། མེ་ཏོག་པདྨ་འདམ་ནས་སྐྱེས་ནའང་འདམ་མི་སྐྱོན་མ་ནས་མ་གོས་པ་ཙོགས་ལ། ང་དེ་ནི་འཇིག་རྟེན་ནི་ལྷ་དང་མི་ཀ་ཟུག་ཞིག་ག་སྐྱེས་ནའང་དེ་ཟུག་གི་སྐྱོན་མ་ནས་མ་གོས་པ་ཉམས་ལེན་ཅོ་ཅེས་སུ་ཆ་ཞིག་ཟེར་ཏེ་ནོག་ལེ། དེ་བའང་ཉི་ཟླ་ནམ་མཁར་ཐོགས་པ་མེད་ལྟར་ཟེར་ན། ཀ་ཟུག་གི་དེ་བའང་ཀ་ཟུག་གི་ཉམས་ལེན་ཅོ་ཅེས་ཆ་ཞིག་ཟེར་ན། དེ་ནི་ཉི་མ་དང་ཟླ་བ་ཙོགས་ལ། འདུག་ག་ལེ། ཉི་མ་དང་ཟླ་བ་ནམ་མཁར་ཐོགས་པ་མེད་ལྟར་ཟེར་ན་ཅི་ཞུ་ཚུལ་ནོག་ཞུ་ན། ང་དང་འཇིག་རྟེན་ནི་ནང་ལོ་ཏོག་ད་འཇིག་རྟེན་ནི་མུན་དིག་ད་འཇིག་རྟེན་ནི་ད་དཔེར་ན་ཆ་བཞག་ན་ང་དང་མཚན་ལ་མུན་གྲངས་མེད་སྡུག་བསྔལ་ཡོད་ཀྱག་མུན་དིག་གི་སྡུག་བསྔལ་ཡོད་ཀྱག་ད་ཟླ་གིར་མོ་ཤར་ན་མཉམ་པོ་མུན་དིག་གི་སྡུག་བསྔལ་པོ་ཟླ་གིར་མོ་མེད་མཁན་ཅོ་ཀྱག་ཉི་མ་མུན་དིག་གི་སྡུག་བསྔལ་ད་ཉི་མ་ཤར་ན་མཉམ་པོ་མུན་དིག་གི་སྡུག་བསྔལ་བོའང་མེད་མཁན་ཅོ་ཀྱག་མ་ཚད་གྲངས་མེད་སྡུག་བསྔལ་བོའང་མེད་མཁན་ཅོ་ཀྱག་དེ་གཅིག་པོ་མ་ནོག་འཇིག་རྟེན་ནི་ནང་ལོ་ཏོག་ང་དང་ད་ཞིང་སྐྱེ་འགྲོ་ཀུ་ཤུ་ཅུ་ལི་ཕ་ཏིང་སྟར་ག་སྐྱེ་འགྲོ་ཡང་ན་དེ་ནས་ཚོད་མ་འདྲ་མིན་སྣ་ཚོགས་སྐྱེ་འགྲོ། ད་དེ་ཚང་མ་སྐྱེ་བཅུག་མཁན་པོ་ད་ཉི་མའི་འོད། ཧ་ལ་ལེ་ང་དང་རྒྱུ་རྐྱེན་མང་པོ་ཞིག་ཚོགས་དགོས་ས་ནོག་དེ་ནང་ནས་ཡང་རྒྱུ་རྐྱེན་གཅིག་གཅིག་ང་དང་ཉི་མའི་འོད་དང་ཉི་མའི་དྲོད་པོ་མེད་ཁ་མེད་ང་དང་དགོས་ས་ཀྱག་སོང་བ་ལེ། དེ་ནས་ཉི་མ་དང་ཟླ་བ་ནམ་མཁའ་པའི་ཐོགས་པ་མེད་པ་སུ་གཅིག་གི་བཀག་མཁན་མ་ནས་མེད་ད་ལ་པའི་ཨི་ཟུག་གི་ནམ་མཁར་ད་ཉི་མ་སྐྱོད། ཉི་མ་ཤར་ཉི་མ་སྐྱོད་ཉི་མ་ཤར་ཡིན་ན་ཟླ་གིར་མོ་ཤར་ཟླ་གིར་མོ་སྐྱོད། དེ་ཟུག་མཛད་ད་ཀྱག་དེ་མཛད་ཅེས་ད་ཉི་མ་ནང་ཟླ་བའི་འཇིག་རྟེན་ན་ཧ་ལས་པ་ཕན་ཐོགས་ཀྱག་ལ། ད་གྲངས་མེད་སྡུག་བསྔལ་སེལ་ལ་ཀྱག་མུན་དིག་གི་སྡུག་བསྔལ་སེལ་ལ་ཀྱག་དེ་ནས་ང་དང་ལོ་ཏོག་དང་དེ་ནས་དེ་ཚང་མ་ཤིང་ཏོག་ལོ་ཏོག་ཚང་མ་སྐྱེ་བཅུག་ག་ཀྱག་དེ་ནས་དེ་ཟུག་སྐྱེ་བཅུག་ན་ཡང་ང་དང་སྐྱེ་བཅུག་ན་ཨིན་བ་མ་ནས་རེ་བ་མ་ནས་མེད་མཁན་འདུག་ག་ལེ། འོ་ད་ནི་ད་དཔེར་ན་ཡང་དེ་ཟུག་མ་ན་ལ་ད་མི་ཞིག་གི་ཙོགས་ཤིག་ན་འོ་ད་ངས་ཨི་ཟུག་ཨི་ཟུག་ཨི་ཟུག་ཞིག་བཅོས་པིན་ད་ཨིན་བའང་ཅི་ཏོག་ཞིག་བཅོས་ཟེར་ཏེ་འདུག་ག་ལེ། ཡང་མི་དཔེ་རྒྱལ་ལ་དཔེ་ཉམས་ལེན་པ་རིག་ཡོད་ན་ཡང་ ཡང་མི་རྒྱལ་ལ་ཡོད་ན་དེ་ནས་ཁོ་རང་པའི་ཉམས་ལེན་གྱི་བཅོས་ན་ཨི་ཟུག་ཞིག་བཅོས་ན་ངས་ཁོ་ཨི་ཟུག་རྒྱལ་ལ་བཅོས་པིན། ཡིན་ན་ཡང་ཨི་ངོ་ཁོ་ཨི་ཟུག་སྤེ་ར་བཙོག་པོ་ཟེར་འདུག་ཨི་ངོ་ཨ་ཟུག་ཟེར་འདུག་ཟེར་དེ་ནས་ལན་ཅིག་ག་ལེ་འདུག་ག། ད་ང་དང་འཁོར་བའི་ནང་དེ་ཟུག་ཡིན་ནོག་ལེ། དཔེར་ན་ཕ་མ་ཞིག་གིས་ཕྲུ་གུ་བ་དེ་རིང་ཚག་པ་གཅེས་པོས་བསྐྱངས་ཏེ་ཡོད་ན་ད་ཐོ་རེ་ཕྲུ་གུ་བས་སྤེ་ར་བཙོག་པོ་ཞིག་ཟེར་ཕ་མ་དྲིན་ལན་འཇལ་ཅེས་མ་ན་དྲིན་ལོག་ཞུས་ན། ད་དྲིན་ལན་འཇལ་ཅེས་པོ་ཨང་བ་བོར་ཏེ་དེ་ནས་ཕ་མ་སྤེ་ར་བཙོག་པོ་ཟེར་ར་ཙོགས། ཕ་མ་ཁང་བ་ཕིངས་སེ་བཏང་ང་ཙོགས། ད་དེ་ཙོགས་སེ་ཡང་ལས་མང་པོ་དེ་ནས་ཕ་མ་སྣང་མེད། ཕ་མ་རིན་མེད་ཅོ་ཅེས། དེ་ནས་ཡང་ཡ་ཏོ་མཛའ་བོ་རིགས་ཀྱི་གཅིག་གཅིག་གི་ཨང་བོ་ཆོག་པ་རང་འདྲེ་ཕན་འདོད་ན་དེ་ནས་པས་ཡང་ད་ཨང་བོ་ཨིན་བ་ཕན་མི་རུག་གཅིག་མི་རུག་གཉིས་མི་རུག་སེམས་ནས་དེ་མ་ཁོ་རང་ཅིག་རེ་བ་ཞིག་ཅོས་ཏེ་ཨིན་བ་རེ་བ་ཅོ་རུག་ག་ལེ། ད་ཉི་མ་ནང་ཟླ་བ་ཙོགས་ལ་ཡ་བྱང་ཆུབ་སེམས་དཔའ་ཀུན་ནས་སེམས་ཅན་ནི་དོན་མཛད་ད་ན་མཉམ་པོ་ཨིན་བ་རེ་བ་མ་ནས་མ་ཅོ། ཉི་མ་ནང་ཟླ་བའི་འཇིག་རྟེན་ནི་ཀ་ཨི་ཙམ་ཞིག་ཕན་ཐོགས་པ་ཀྱག་སྟེ་ཉི་མ་ནང་ཟླ་བའི་ང་ཏང་ཀ་ནས་ཅང་ཨང་བ་ཅི་དོང་ཞིག་ཐོབ་ན་བསམ་པའི་དེ་ཟུག་རེ་བ་ཞིག་ཨང་བ་ཅི་དོང་ཞིག་ཅི་དོང་ཅོ་དགོས་གུས་པ་ཅོ་དགོས་ཉི་མ་ནང་ཟླ་བ་ཕྱག་ཕུལ་དགོས་ཟེར་ཙོགས་ན་ཉི་མ་ནང་ཟླ་བ་ཨང་བ་ཅང་རེ་བ་མ་ནས་མེད་ཀ་ལ་ནས་རེ་བ་མ་ནས་མེད་ཀ་ཨིན་བ་ཅི་དོང་ཞིག་འོ་ད་འཇིག་རྟེན་ན་ཉི་མ་ཤར་ར་ཉི་ལོ་ཙོགས་སྐྱེ་བཅུག་ག་ཉི་མུན་དིག་མེད་མཁན་བཅོ་ཉི་གྲང་མོ་མེད་མཁན་བཅོ་ཟེར་ཏེ་ཉི་མའི་ཨིན་བོ་ཆོ་ང་ཏང་ཀ་ནས་ཅང་རེ་བ་མ་བཅོ་བ་ཙོགས་ལ། བྱང་ཆུབ་སེམས་དཔའ་ཀུན་ན་ཡང་འཇིག་རྟེན་ནི་ནང་སྐྱེས་ཏེ་ཨིན་ན་ཡང་འཇིག་རྟེན་ནི་སྐྱོན་མ་ནས་མ་གོ་བ་མེ་ཏོག་པདྨ་ཙོགས་ལ་ཡ། སེམས་ཅན་ནི་དོན་མ་ནས་ཅི་ལོ་བྱང་ཆུབ་ཀྱི་སེམས་ཉམས་ལེན་མཛད་ཅེས་དང་སེམས་ཅན་ནི་དོན་མཛད་ཅེས་པོ་ཆ་ཞིག་དེ་བའང་ལན་ནང་གུས་པ་ནང་དེ་ནས་གྲགས་པ་འདུག་ག་ལེ། ང་སྐད་གྲགས་ཆེན་མོ་ཆ་ཞིག་དེ་ཟུག་ཞིག་མ་ནས་རེ་དེ་ཟུག་གི་རེ་བ་མ་ནས་མེད་ད་ལ་ཉི་མ་ནང་ཟླ་བ་ནམ་མཁའ་ཐོགས་པ་མེད་པར་གྱུར་བ་ཅེས་སྐྱོད་དེ་ཨང་ཡོང་བ་ཨི་ཟུག་ཅོ་བ་ཙོགས་ལ་བྱང་ཆུབ་སེམས་དཔའ་ཀུན་ན་ཡང་། དེ་ནས་འགྲོ་བ་སེམས་ཅན་གཞན་ལ་ཕན་ཐོགས་ཟ་ནས་བསྟན་པ་དང་འགྲོ་བ་ཕན་ཐོགས་ཟ་ནས་བྱང་ཆུབ་ཀྱི་སེམས་ནང་སྙིང་རྗེ་ཆེན་པོ་ཀུན་ན་ཉམས་ལེན་མཛད་ཟ་ནས་དེ་ནས་འགྲོ་བ་སེམས་ཅན་ནི་ལན་ནང་རེ་བ་ཨིན་བ་ཡང་ཅི་དོང་ཞིག་ཐོབ་ན་ཅི་དོང་ཞིག་འབྱུང་ན་བསམ་པའི་དེ་ཟུག་གི་རེ་བ་མ་ནས་མ་མཛད་ད་ལ་ཉི་མ་ནང་ཟླ་བ་ཙོགས་ལ་ཡ། ང་ཏང་སྨོན་ལམ་མ་བྱས་ན་ཉམས་ལེན་ལ་བྱས་ན་བྱང་ཆུབ་སེམས་དཔའ་ཀུན་ནས་དེ་ཟུག་གི་ཉམས་ལེན་མཛད་ད་ཀྱག་དེ་ནས་ང་ཏང་དེ་ཟུག་གི་ཉམས་ལེན་ཅོ་དགོས་ས་ནོག་ཟེར་མཁན་པོ་ཉམས་ལེན་ཤེས། དེ་ནས་ང་ཏང་སྨོན་ལམ་མ་བྱས་ན་དེ་ནས་བྱང་ཆུབ་སེམས་དཔའ་ཀུན་ནས་དེ་ཟུག་གི་ཉམས་ལེན་ཅོ་ཀྱག་དེ་ནས་ང་ཏང་དེ་ཟུག་ཉམས་ལེན་ཅོ་ཅེས་ཤིག་ཆ་ཤིག་ཟེར་ཏེ་སྨོན་ལམ་བཏབ་ཅེས་པོ་དེ་ཟུག་ཞིག་ག་ཡིན་ཀྱག་ཟེར་ཏེ་དེ་བོ་ཞུ་ཡིན་བསམ། ད་རྩ་བ་བཅོ་ན་ཡང་གཅིག་ཞུ་ན། ལས་དང་ཉོན་མོངས་བདུད་ཀྱི་ལས་རྣམས་ལས། གྲོལ་ཞིང་འཇིག་རྟེན་འགྲོ་བ་རྣམས་སུ་ཡང་། ཇི་ལྟར་པདྨོ་ཆུ་མི་ཆགས་པ་བཞིན། ཉི་ཟླ་ནམ་མཁའ་ཐོགས་པ་མེད་ལྟར་ཅེས་ཟེར་ཏེ་འདུག་ལེ། ད་ཅེས་ཟེར་མཁན་པོ་བྱང་ཆུབ་སེམས་དཔའ་ཀུན་ནས་ཉམས་ལེན་ཅོ་བ་ཚུལ་ལ་ང་ཡང་ཉམས་ལེན་ཅོ་ཅེས་ཆ་ཤིག་ཟེར་མཁན་པོ་སོང་བ་ལེ། ད་ག་ཟུག་བར་ཆད་ག་ཟུག་ཞིག་ནང་ཡོང་བ་ཀྱག་ག་དེ་ཉམས་ལེན་ཅོ་བ་ལ་བཀག་སྐྱིལ་ཅོ་མཁན་ཀུན་མེད་མཁན་སོང་སྟེ་བཀག་སྐྱིལ་ཅོ་མཁན་ཅི་ཟེར་ན་ང་ཏང་རང་དབང་མེད་པ། ལས་གུ་ལས་སེ་ང་ཏང་འཁོར་བའི་ནང་འཁོར་བཅུག་མཁན་ནི་ལས་ནང་འདོད་ཆགས་ཞེ་སྡང་གཏི་མུག་ཙོགས་སེ་ཉོན་མོངས་ནང་དེ་ནས་ང་རང་གཅིག་པོ་ཐར་བ་ཐོབ་ན་བསམ་མཁན་ནི་བདུད་ཀྱི་ལས་རྣམས་དེ་ཚང་མ་ལས་གྲོལ་ཏེ། འདུག་ག་ལེ། དེ་ནས་འཇིག་རྟེན་ནི་འགྲོ་བ་སེམས་ཅན་ལ་ཕན་ཐོགས་པ་ལ་ལྷ་དང་མིའི་གནས་ག་རུ་སྐྱེས་ཏེ་ཡིན་ན་ཡང་ག་རུ་སྐྱེས་ཟ་ནས་ཡིན་ན་ཡང་། ཇི་ལྟར་ཟེར་ན་ཀ་ཙོགས་ལ་མེ་ཏོག་པདྨ་ཆུ་འདམ་ཆུ་ནང་ནས་སྐྱེས་ཟེར་ན་འདམ་མི་དྲི་མ་མ་གོས་པ་ཙོགས་ལ། ང་ཏང་འཁོར་བའི་གནས་ལ་ཡ་འགྲོ་བ་སེམས་ཅན་ལ་ཕན་ཐོགས་པ་ཡོད་ན་མཉམ་པོ་དེ་ནི་འཁོར་བའི་སྐྱོན་མ་ནས་མ་གོས་པ་དེ་ཟུག་ཞིག་ཆ་ཤིག་དེ་ཙོགས་མ་ནས་ལ་ལན་དང་རེ་བ་ཡིན་ནས་མ་རེ་ཡ། རེ་བ་མ་བཅོ་བ་དཔེར་ན་ཉི་མ་དང་ཟླ་བ་ཙོགས་ལ་འཇིག་རྟེན་ན་ཙམ་ཞིག་ཕན་ཐོགས་འདུག་དེ་ཕན་ཐོགས་ཟེར་ན་ཨིན་བ་ཅིག་ལན་ནང་ཅིག་ང་ཏང་གུས་པ་ནང་དེ་ཟུག་ག་མ་ནས་རེ་བ་མ་ནས་མེད་ད་ལ་དེ་ཟུག་བཅོ་བ་ཙོགས་ལ་ཡ། ང་ཏང་ཉམས་ལེན་པོའང་འགྲོ་བ་སེམས་ཅན་ལ་ཨང་བ་ཕན་ཐོགས་ཟེར་ན་ཨིན་བ་ལན་དང་དེ་ཟུག་གི་རེ་བ་མ་ནས་མེད་ད་ལ། འགྲོ་བ་སེམས་ཅན་ལ་ཡ་འགྲོ་བ་སེམས་ཅན་རང་ཕན་ན་བསམ་སྟེ་བློ་གཅིག་སེམས་གཅིག་གི་ཁོ་རང་གཞན་ཕན་ཁོ་ན་ལྷག་བསམ་རྣམ་དག་གི་སེམས་མེད། དེ་ནས་བྱང་ཆུབ་སེམས་དཔའ་ཀུན་ནས་ཉམས་ལེན་བཅོ་བ་ཙོགས་ལ་ཡ་དེ་ནས་ངའང་དེ་ཟུག་ཞིག་ཉམས་ལེན་བཅོ་ཅེས་ཤིག་ཆ་ཤིག་ཟེར་ཏེ། ཨ་ནི་སྨོན་ལམ་པོ་དེ་ཟུག་ཡིན་ནོག་ཟེར་ཏེ་ཞུ་ཅེས་ཡིན། ཐུགས་རྗེ་ཆེ། དེ་ནས་དེའུ་མཉམ་པོ་ཡང་དྲན་སྐུལ་ཅིག་ག་ད་ཡི་བཟང་སྤྱོད་དུ་སྨོན་ལམ་མེ་ཚིག་ནི་དོན་དག་པོ་ཡང་ཁོ་རང་དེ་ཟུག་ཞིག་ད་ཙམ་ཞིག་གསལ་པོ་ཆ་ནང་དེ་ཟུག་ཆེན་ཆེན་ཅིག་གི་དེ་ནས་ཚང་མས་ནས་ད་ཡིའུ་ཁ་འདོན་ཙོགས་ལ་མཛད་ཐུབ་ན་མ་དྲག་པོ་འདུག་བསམ་སྟེ་ད་ཡིའུ་བདེན་པ་ཁོ་རང་ཅིག་གྲོངས་ཏེ་དགེ་འདུན་ཅིག་ཞུས་ཏེ་ན་ཡིའུ་སྨོན་ལམ་པོ་བཏོན་ན་སང་དེ་ནས་རང་རང་ང་ལ་ལམ་རྒྱགས་ཟེར་རུག་པ་ལ་ང་ཏང་པེ་ལམ་གཅིག་ནས་ལམ་ཐག་རིང་ནས་ཆ་ཅེས་ཟེར་ན་ལམ་ཡ་ད་པེ་ང་ཏང་ཁ་རི་ཟ་ཅེས་དང་དེ་ཚོ་ཁུ་རི་ཆ་ཅེས་དེའོ་ད་ང་ཏང་སྐྱེ་བ་རྟིང་མ་ཆ་ཟ་ནས་དེ་ནས་ལམ་རྒྱགས་ཙོགས་པོ་ དེ་ནས་ང་དང་ཤི་སྟེ་སྟིང་ནས་གཞན་མ་ཞིག་གི་ཟུག་མ་ནས་ལ་དེ་ནས་རང་རང་མ་ཤི་ཡ་ང་ལ་ཡ་ཡི་སྨོན་ལམ་ཀུན་བཏོན་ཏེ་སྐྱེ་བ་སྟིང་མ་ཁུ་དེ་ཆ་ཅེས་པོ་ང་དང་ཡི་དགེ་བ་འོ་ནོག། ནོར་ནི་མ་ནས་མང་པོ་མ་ནས་མི་ཚང་མས་བསགས་ནོག། ཀ་བོ་ང་དང་བོར་ཏེ་ཆ་སྟེ་བདེན་པ་ཁོ་ར་ཕན་ཐོགས་ཙ་ན་ཡི་ནོར་བུ་ཚང་མ་གཅིག་ཀྱང་ཕན་ཐོགས་མ་ནོག་ལེ། ཡི་ཆོས་པོ་ང་དང་སྨོན་ལམ་པོ་བཏོན་ན་དེ་བོ་ང་དང་ཕན་ཐོགས་ཆོད་ཀྱག། སྐྱེ་བ་སྟིང་མ་ཁུ་དེ་ཆ་ཆོད་ཀྱག། སྐྱོད་པ་སང་ཡི་བོ་ང་དང་སྣང་མེད་མ་ནས་མ་མཛད་ད། བཟང་སྤྱོད་སྨོན་ལམ་པོ་དོན་དག་པོ་མང་ཉུང་ཞིག་པའི་ཙམ་ཞིག་སེམས་ཡིན་ན་བསམ་ཐུབ་ན་དེ་ཟུག་ཞིག་ཙམ་ཡིན་ཅིག་གི་སྨོན་ལམ་པོ་སྐྱོར་ར་མཛད། དེ་ནས་སྐྱོར་ཙ་ནས་ཨོ་ཡི་དོན་དག་པོ་གསལ་པོ་མ་སོང་། ཨ་བོ་དོན་དག་པོ་གསལ་པོ་མ་སོང་བསམ་ན་དེ་ནས་བཟོ་ལྟས་ཤིག་སྒོ་ནས་ཉན་ཅེས་སུ་ཀྱག་ལེ། འོ་དེ་ཟུག་མཛད་དེ་ཉིད་ཞུ་བ་ཡིན། ཚང་མ་ལ་འཇུ་ལེ། ཐུགས་རྗེ་ཆེ།